بسم الله الرحمن الرحيم. السلام عليكم ورحمة الله وبركاته. آد كورين فيديو غاون أوناني دكافا كُجَّكُ رَنْغَلْ غُتْكَ بَدْكُرُمَا بِهِغُتُمْ آد أغن إيا بِهِغُتُمْ أدي كُدَيْچَ إبوي دَنَّوَالَنْ إِكُجَّكَ رَنْغَلُ كَمْ بِنَاي فَوْنَنِي كُنْكَحَلَ شُعُورُ تَحَكَتْ أغن فَاحَ كُرَيْوَي غُتُغَا دَكَمَنْ إبوي إِكُجَّكَ دَ شُعُورُ رَنْغَلْ غُتُغَا بَتَّنْ كُرَيْوِجِّيَا أغن دَنَّوَانِي ඒ ගෙල්ලෙන කුජකන්න වානේ ආදේ දකමකි කමක් කමේ හිතුමා ಜಿම්මා දාර්ක මේ වර මොහිම් දෙසිෆයෙන් ගේතෝ ඉංග්‍රීසි පහඹරේ රෙස්පොන්සිබිලිටි අදි ඇකවුන්ටබිලිටි කමක් කමේ හිතුමේ කියනී අල්ගොන් මෙන්න කමක් හවල් කුරීම එකමෙ රඟල කොන් නිම්මු ඒ මොහිම් කමක් කම දෙනගණ එකමෙ රඟල කොන් නිම්මු అనేకమకి జిమ్మాదారుకం జిమ్మాదారుకం వెస ఆ గులిఫ ఉన్నని ఏకముగ వాగుతకి అల్గొన్ మెం కమింగ్ హవాల్ కురీమా ఏ హవాల్ కురిమ్ గే కంతకం అమానత్తరి కమాయకు హితుం ఏసిఫ ఉన్నని జిమ్మాదారుకం జిమ్మాదార్ మిహే అల్గొన్ మెం ఎంఎం వెస్ వర లోబ్వే కమక కమే హితా మిహేకు అల్గొన్ మెం వర బడ లోబ్వే ఆద్ మిమిహుం గే సబబుం అల్గొన్ మెం గే ముజ్తమయ రంగళవ ముందని ميدي شعور وفدفة نتيجة جين فهرة أغوان منجي مجتمع حلاك وغن دان آد ميغ تريغ وارا مهم مكمكا وي أغوان مننا هم ميهون نن احترام كورو كمكا ما هتا زما دار ميهون هم ميهون نن احترام كوراني اوتوماتيكوان اي وان كمي ಅವಗೊಂಡ ಮೆಂಗ್ ಅಮಿಲ್ಲ ನಫ್ಸ ಬಲಾಯರ್ ವಸ್ ಅವಗೊಂಡ ಮೆಂಗ್ ಎಮ್ ಎಮ್ ಕೊಮ್ಮೆ ಮಿಹಕ್ ವಸ್ ಬೇಣುಂ ಬೇ ಅವಗೊಂಡ ಮೆಂಗ್ ಇಜ್ಜತ್ತು ನಫ್ಸೆ ಕಿಯ ಅವಗೊಂಡ ಮೆಂಗ್ ನಫ್ಸ ಎಹೆಮ್ ಮಿಹುಂ ಎಹ್ತರಾಮ್ ಕುರು ಅವಗೊಂಡ ಮೆಂಗ್ ಎಹೆಮ್ ಮಿಹುಂ ದೆಕೆಂ ಬೇಣುಂ ವಣಿ ಅವಗೊಂಡ ಮೆಂಗ್ ನ ಎಹ್ತರಾಮ್ ಕುರುವೇ ಫದ ಮಿಹಕ್ ಕಮ ಎಹಿಮ ಎಹುರಿಹಾ ಕಮೆಂ ಎತ್ತಂ ವೆಗೆನ್ ದನಿ ವರಂ ಮುಹಿಮ್ ಸಿಫೈ ಟ್ರಸ್ಟ್ ಎಯ್ ಇತ್ಬಾರ್ ಕುರವು ನೋಡಿ ಅಮಾನ ಎತ್ತಿರ್ಕ ಮಿಹುರಿಯ ಕಮ್ವೆಸ್ ಮಿರಿ ಗುಳಿಫೈಂಗ್ ಅಥವಾ ಹೆಣ್ಣ ಮಸ್ ಅಳುಗಣ್ ಮೆಣ್ಣ ಅಮಾನ ಎತ್ತರಿ ಮೀಹಕ್ ಫೆನಿಜ್ಜೀಯ ಎಯ್ ವರಂ ರಂಗಳು ಮಿಹಿಕ್ಕಮ್ ಅಗುಣ್ ಬಾಲನಿ ಎಯ್ ಅಗುಣ್ ಅವಗೊಂಡ್ ಮೆನ್ ದಿರಿಯುಳುಮುಗ ಕಮೆಂ ಹವಾಲು ಕೊಫಿಯ ಎಕಮೆ ಕುರಾಣ ಕಂ ಗಾಯಮುಖಂ ಒಣ್ಣ ಮೀಹ ಎಹಿಮ ಅಳುಗಣ್ ಮೆಂಗ್ ಎಫದ ಮೀಹಕ್ ಬಿನಾ ಕೊರ ವಿಜ್ಜೀಯ ಏನೆಯ ರಂಗಳು ಮುಸ್ತಕ್ಬಲ್ ಬಿನಾ ಕೊದ್ದೆವುಣಿ ಎ ಮುಸ್ತಕ್ಬಲ್ಗೆ ಕಾಮಿಯಾಬ್ ಒತಿ ಹಮ ಏನ ಮಸಕ್ಕೆ ಕುರಿ ವರಕ ಅದೇ ಅವನ ದಣ್ಣವಾಣಿ ದೆಮಿಯೊಣ್ಣನಿ ಗೊತಕ ಕಾಮಿಯಾಬ್ ಬಟ್ಟಂ ಕುರುವೇನಿ ವೆಸ್ ಮಿ ಶೋರ್ ತಂ ಒವೆಗೆನ್ನೆ ಆ ಜುವಾಂಗಿರು ಮಿಕಂತಕ ಮಾಬಡಕ ಸಮಾಲ್ ಕಮೆ ಅಗುಣ ಮೆಣ್ಣ ಕಣ್ಣುದೇವೆ ಎಯ್ ಅಗುಣ ಮೆಣ್ಣ ಕೊಮ್ಮೆಸ್ವರಿಗೆ ಖಿಯಾಲೆ ಒಣ್ಣಂಜೇನು ಜಿಮ್ಮಾದಾರ್ ಕಮುಗೆ ಮುಹಿಮ್ ಮುಖಂ ಜಿಮ್ಮಾದಾರ್ ವಾಂಜೆ ಕಮೆನ್ ನೆತಿಯಕ ಅಗುಣ ಮೆಣ್ಣಕ ನೋಣ್ಣಾಣ ಹೇಗೆ ಮುಹಿಮ್ ಮುಖಂ ಎಹ್ಸಾಸ್ ಕೊರೆಬೇಕ ಹೆಮೀಮ ಜುವಾನ್ ದ್ವಸ್ವರು ಗಿನಫಾರ ಅವಗೊಂಡ್ ಮೆಣ್ಣ ಅವಗೊಂಡ್ ಮೆನ್ ದರಿಂ ಬೊಡ್ ಕೊರಬೇಣಿ ಮಾ ಬುಡ್ ಜಿಮ್ಮಾದಾರ್ ಕಮೆ ನುದಿ ಕುರಿಂದನ್ನೆ ಫದೆಂ ಜಿಮ್ಮಾದಾರ್ ಕಮಕಿ ನಮೂನ ದಕ್ಕಾಗೆಂ ವಾಕಮೆ ಎಮಿ ಹುಣ್ಣಾವೆಸ್ ಹವಾಲ್ ಕುರೀಮ ಹವಾಲ್ ಕುರೇತೋ ಬಲ ಎ ಹವಾಲ್ ಕುರುಮುಗೆ ತೆರೆಯಿಂ ಎ ನಿಮೆ ಕಮಕ ಬೆಹೆಗೊತುಂ ಕೊಮ್ಮೆಸ್ವರಿಗೆ ಉಜೂರ ಎದ್ದಿ ಎ ಗೊತ್ತಕುಂ ಎ ಕುದಿಂಗೆ ಫರಾತುಂ ಎ ಖಿಯಾಲ್ ತಂ ಎ ಶೋರ್ ತ ಅವಗೊಂಡ್ ಮೆಣ್ಣ ಫೆನ್ನಂ ಫರಾಣಿ ಎಹೆಮ್ ವೀಮ ಆಮುಗತೆಗೆ ಅಳ್ಗೊಂಡ್ ಮೆ ಜುವಾಣು ಐ ಖಿಯಾಲನ್ನೆ ಗೊತ್ತುಗ ಬಡುವ ಕುದಿಂಕ ವಾಣಮ ಎ ಶೋರ್ತಕ್ಕೆ ದಹೆಣ್ಣು ವಾಣ ದೆಮ್ ಮಾ ಫಹುಂ ಎಮಿ ಹುಣ್ಣಂ ಎ ಫಾಳು ವಾಣ್ ಎಯ್ ಎಮಿ ಹುಂ ಮಿ ಹುಣ್ಣ ಇಂದನ್ ಜಿಹೇಣ್ ದರಿಂ ಬಲನ್ ಜಿಹೇಣ್ ಎಹಿಮ ಏಗ ತೆರೆಯಿಂ ಎ ಜಿಮ್ಮಾದಾರುಕಂ ಕೊಮ್ಮೆ ಸ್ವರಕಂ ಇಸಾಸ್ ವಾಣ್ ಹೆಣ್ಣಮಸ್ ಅಳ್ಗೊಂಡ್ ಮೆಣ್ಣ ಎ ಕುದಿಂ ಎ ಮಗುಗ ಬಟ್ಟಂ ಕೊದ್ದೆ ವಿಜ್ಜೀಯ ಎ ಒಣ್ಣ ಬೊಡು ಚಲೆಂಜು ಮಾ ಫಸೆಹ ವಾಣ್ ಕಂತ ಕುರ ಎಹಿಮ ಅಳ್ಗೊಂಡ್ ಮೆಣ್ ಎಬಾ ಕುರುಂ ಮುಹಿಮ್ ಅಗುಣ್ ಮೆಂಗ್ ಮ್ಯಾಮ್ ಫಯಂಗೆ ಹಸಿಯತು ಆದ ಅಗುಣ್ ಮೆಂಗ್ ಕೊಮ್ಮೆ ಮೀಹಕ್ ವಸ್ ಜುವಾನ್ ದ್ವಸ್ ದೂ ಕೊಲ್ಲಾಫ ತಸರ್ರಫುದಿ ಮುಸ್ಕುಳಿ ಇಸ್ರವ್ವೆ ಹಿಂಗೆ ಮಗಾಮ
වාසල් වාංජේ එහෙම එපද මගාම කගුණන වාසල් වේණි අගුණ මෙන්ගේ වෙස් කොම්මස් වරෙග්ගේ රංගල් ශෝරතක බිනා වෙගෙන් එහෙම මේ හොන්න ඒ අගුණ මෙන්ගේ ෆරාතුන් නමෝනා එක්කම දෙකෙ වෙගෙන් ආද අගුණ මෙන්ගේ දිරිවල මොක දෙබැයි වේ දුනියේ විෆරාතා ඔක්‍රෝ විෆරාතා අගුණෙන් දුනියේ ගොරිහා මාධ්‍ය තනවස්කමෙ මෙති තනවස්කමෙ කාමියාබුග තෙරේග අගුණ මෙන් සිෆකොෆා එකමකු එයි එකඤ්ඤ නෝ අගුණ මෙන් කාමියාබි අස්ලෝ කාමියාබි ඔති ඔක්‍රෝ විහදාතු අගුණ මෙන්න අල්ලාහ් සුබ්හාන ව තාලාය වි හැව්ස් කුත්තම් වේ අගුණ මෙන් එකලාගේ එංගෙවි ගොත්තක අගුණ මෙන් රඟලන් එමගුන් හිංගෙ හිංගෙ ෆොයිත්තෝ අගුණ මෙන්න බල්ලවාණ දුවස් අගුණ මෙන්න අවමුන් ඒක නැතිජා ඒරුන් අගුණ මෙන් එංගෙ එනි හැම්බීම මේ දුනියේ කී අගුණ මෙන් ඒ මෙරිට් ත එක්කුරු මුග දුවස් වර ඒ සවාබ්තන් එස්කෝ එක්කෝ අගුණ මෙන්ගේ ඔක්‍ර විහායතන් ඔය ඉන්වෙස්ට්මන්ට් එක ගොතුක බලන් ඒ ඒ ඉන්වෙස්ට්මන්ට් දුවහක් වෙස් අගෙන් ගොස්කෙන් නොදාන දෙරවගෙන නෝනි ඒගේ අගු දව්වගෙන දුනියේවි හයාතුක අගුණ මෙන්න ගෙන සබල්කන් දේෆා ඔය ඉන්වෙස්ට්මන්ට් තක බලාපා එහෙමම අගුණ මෙන්ගේ ඔක්‍ර විහාය රංගල් කුර්මට්ටක මේ ෆදකන්ත තක අගුණ මෙන්ගේ ශෝර් තක අගුණ මෙන්ගේ මේ වැලියු තක අගුණ මෙන් රංගල් ගොතුක බලා කුදින් බට්ටම් කුරුම කී වරම් මුහිමකම. අස්සලාමු අලයිකුම් වරහමතුල්ලාහි වබරකාතු.